ປົກກະຕິກໍບໍ່ໄດ້ລ້າງ. ປ້າ ສາວວາດ ມີແຕ່ຜູ້ງາມໆນະເຮີ້ຍ. ກໍດຽວວ່າ ຊື່ຮ້ານຢູ່ນີ້ເດີທຸກຄົນ ມີແຕ່ສາວໂສດງາມເລີຍ. ເອົ້າ ຄືບໍ່ເຫັນສາວແອນນາເລີຍຊິເຈົ້າ? ສາວແອນນາເພິ່ນໄປໃສນະ? ລາວອອກແລ້ວ. ອ້າວ ລາວຄືອອກແລ້ວນະ? ຮະ? ເອີ ກໍເລີຍອອກບໍ? ເນາະ ທາງສາວເມຍເອງກໍໄດ້ມາຫາທາງຜູ້ສາວໂສດ ມາເຖິງທີ່ເຖິງຮ້ານ. ອ້າວ ກ່ອນອື່ນທາງສາວເມຍເອງກໍຊິມາກາບທັກທາຍສະບາຍດີທາງສາວໂສດກ່ອນ. ໂດຍ ສະບາຍດີຜູ້ສາວ. ໂດຍ ສະບາຍດີເດີ. ມື້ນີ້ກໍມາກັບສາວຈີນເນາະ ບໍ່ໄດ້ໄປທາງໃດ ໃຫ້ເພິ່ນພາສາວເມຍໄປອັນ ສາວເມຍໄປຫາ ພາເລາະ ເລາະຫາຖ່າຍຄລິບສາວໂສດ ກໍຄືຊິມີບັນຫາດອກນີ້ ໄປກ່ອນ ຫຍອກໆໝູ່ສາວເມຍເອງ. ປາດໂທ້ ມາຖ່າຍທັງສາວໂສດ. 20 ປີ. ໂອ້ ມີແຟນແລ້ວ 20 ປີນະ? ຍັງ ຍັງບໍ່ມີເລີຍ. ປ້າ ສະບາຍດີທາງນ້ອງນ້ຳຢາດເດີ. ສະບາຍດີນ້ອງຫຼ້າ. ໂດຍ ສະບາຍດີນ້ອງວາດ. ປາດໂທ້ ຂ້ອຍນີ້ກັບ ໄຂເປັນຢູ່ບໍ່ນ້ຳມັນນີ້? ໄດ້ຢູ່ບໍ່? ຫຼຽນນ້ຳມັນກໍກະເດັນນະຄະ. ເຕີມນ້ຳມັນບໍ່ເປັນ. ນ້ຳມັນນີ້ ຊື້ນ້ຳມັນນີ້ຕັ້ງແຕ່ເປີດຮ້ານມາຍັງໄມ່ໄດ້ປ່ຽນຈັກຄັ້ງເລີຍ. ອໍ ໄມ່ຄ່ະ ຍັງໄມ່ໄດ້ປ່ຽນຄ່ະ ເພາະລູກຄ້າເຍອະ. ເອີ ນ້ຳມັນນີ້ຈານກໍໄມ່ຄ່ອຍລ້າງ ປະໄວ້ເລີຍ. ລູກຊີ້ນນີ້ກໍໄມ່ໄດ້ຄ່ອຍຂາຍດີເທົ່າໄຫຼ່. ໂອ້ຍເນາະ ເປີດຮ້ານທຸກວັນຄ່ະ. ເປີດທຸກມື້ວ່ານ້ອງຫຼ້ານີ້ນະ. ເປີດ ໃນນີ້ມັນຈະເປີດອະ. ປ້າ ອໍ ໄປຫຼິ້ນທາງໃດ? ກະຫຼິ້ນແຖວຫ້າງແຫຼະເນາະ. ຊິບອກວ່າສົງການນີ້ໄມ່ໄດ້ຄ່ອຍໄປໄຫນເລີຍ. ໃຊ່ ສົງການນີ້ໄມ່ໄດ້ໄປທ່ຽວໄຫນ ເພາະແຟນກໍໄມ່ມີ. ປ້າ ເອື້ອຍຫາໃຫ້ເອົາບໍ່? ບໍ່ ຊິເບິ່ງນີ້ ຕາມເມີຍຊິໃຫ້ເບິ່ງນີ້. ປ້າ ນ້ຳມັນນີ້ ໝໍ້ກະທະອັນນີ້ກະ ເພິ່ນຊິມາລ້າງຕອນທີ່ເຮົາມາດອກ. ປົກກະຕິກໍບໍ່ໄດ້ລ້າງ. ປ້າ ສາວວາດ ມີແຕ່ຜູ້ງາມໆນະເຮີ້ຍ. ກໍດຽວວ່າ ຊື່ຮ້ານຢູ່ນີ້ເດີທຸກຄົນ ມີແຕ່ສາວໂສດງາມເລີຍ. ເອົ້າ ຄືບໍ່ເຫັນສາວແອນນາເລີຍຊິເຈົ້າ? ສາວແອນນາເພິ່ນໄປໃສນະ? ລາວອອກແລ້ວ. ອ້າວ ລາວຄືອອກແລ້ວນະ? ລູກຄ້າຄອມເພລນຫຼາຍໂພດ. ຮະ? ລູກຄ້າຄອມເພລນຫຼາຍໂພດ. ເອີ ກໍເລີຍອອກບໍ? ໄປ ແລ້ວກໍອອກເອງລາວນີ້. ອ້າຍໃຫຍ່ກະເອື້ອຍໃຫ້ແມ່ອອກແລ້ວ ລູກຄ້າຄອມເພລນຫຼາຍ. ອ້າຍໃຫຍ່ກະຍິນແຕ່ລູກຄ້າ. ເອີ ແມ່ນ ມີເຫັນເພິ່ນນັ່ງ ເພິ່ນບໍ່ຢາກເວົ້າຫຍັງເລີຍເດ້. ໃຫ້ລູກຄ້າຍິນແຕ່ລູກຄ້າຊວນເວົ້ານະ. ເອີ ລູກຄ້າຄອມເພລນຫຼາຍໂພດ ກະຄືເຮົາກະຄືເຮັດທຸລະກິດເນາະ ເຮົາກໍຕ້ອງນັ້ນຢູ່ແລ້ວ ກະຄັດອອກ ກໍຄືແບບບອກໃຫ້ປັບປຸງຫຼາຍເທື່ອແລ້ວ ແຕ່ເພິ່ນກໍບໍ່ຍອມປັບ. ເອົາ ຄືຂ້ອຍມາໃນມື້ນັ້ນແຫຼະ ວ່າໃຫ້ລາວອັນນ່າ ມານັ່ງນຳ ລາວກໍບໍ່ນັ່ງ. ແລ້ວບໍ່ຢາກນັ່ງນຳເຈົ້າເລີຍ. ກໍຂ້ອຍກໍພະຍາຍາມວ່າ ເອີ ລາວບໍ່ມັກຂ້ອຍຢູ່ແລ້ວ. ຄົນສວຍທຳອະໄລກໍໄດ້ຄ່ະ ກໍບອກວ່າ ປາດໂທ້ ຢ່າບອກນະວ່າລູກຊີ້ນໝົດຄຸນນະພາບແລ້ວ ໄມ່ໃຊ່ໃຊ່ໄໝ? ເອີ ມັນແຂງ. ໂອ້ ໃສ່ຊ່ອງຟີດ. ເອີ ເພາະວ່າຊ່ວງນີ້ອາກາດຮ້ອນເນາະ. ໜູຕ້ອງແບບວ່າສວຍເໝືອນ ເອີ ເອົາ ເອົາແຕ່ອັນນີ້ ເນັ້ນເອົາແຕ່ຕົວເຫຼືອງໆນີ້ ມັກເຫຼືອງໆນີ້. ເອີ ເອົາແຕ່ເຫຼືອງໆນີ້. ແຕ່ວ່າສະເໝີຍມັກນີ້ໄດ້ນີ້ ຍາວອາດລາດອາດີດນີ້ບໍ່? ຍັງແຕ່ບໍ່ມືບໍ່ມີນີ້ນະ. ໂອ້ຍ ເອົາລະ ອາລິດມາໄດ້ໃສ່ອີກແລ້ວ. ຄັນວ່າ FC ເອື້ອຍຢາກຈີບນີ້ຈີບໄດ້ບໍ່? ຈີບໄດ້ ຈີບໄດ້ເນາະ. ອາຍຸຜູ້ບ່າວໄດ້ເອົາຈັກປີນີ້ນະ? ບໍ່ຈຳອາຍຸ ບໍ່ຈຳອາຍຸເລີຍ. 70 ຂຶ້ນໄປບໍ່ນ້ອງຫຼ້າ? 70 ຂຶ້ນໄປ. 70 ຂຶ້ນໄປ. ບໍ່ຈຳກັດອາຍຸ. ບໍ່ຈຳກັດອາຍຸເລີຍ. ຄຸຍໄດ້ເບິດເນາະ ອາຍຸຈັກປີກໍໄດ້. ໂອ້ 50-60 ຍັງມີສິດຈີບນ້ອງນ້ຳຢາດເດີທຸກຄົນເດີ. ຫຸ່ນນ້ອຍແຮງອະດີນ້ອງຫຼ້າ. ຜູ້ວ່າເປັນ ນ້ຳໜັກຈັກໂລນີ້ນະ? ນ້ຳໜັກ 42. ວ້າ ເອົາບໍ່ນ້ອງຫຼ້າ ເອື້ອຍເພີ່ມໃຫ້ ປາດຂາຂ້າງໜຶ່ງກໍໄດ້. ດຽວເອື້ອຍແບ່ງໃຫ້ຄົນລະ 5 ກິໂລ. ນ້ຳມັນນີ້ ເຂົ້າຢູ່ວ່າແຕ່ລະມື້ນະ? ກະເອົາງ່າຍໆ ກິນເຂົ້າຄາບດຽວຫັ້ນນະ ກິນຕອນແລງ. ໂອ້ຍ ເປັນຕາເອົາເມືອລ້ຽງນຳເທີ. ກິນເຂົ້າຄາບດຽວ ຈັ່ງພໍຈັ່ງຫຸ່ນໜ້ອຍຫັ້ນແຫຼະຊະ. ໂອ້ຍ ເນາະ. ເຄີຍຊິນຢູ່. ເທົ່າໃດນີ້ຫະ? 29 ອັນ 20 ພັນ. 20 ພັນ. 20 ພັນ. ເອົາໄປເປັນສີມຊັບຊະ. ເອົາ ໃຫ້ເປັນສີມຊັບຊະ 30 ເອົາໃຫ້ເປັນ 30 ພັນນີ້. ເອີ ສີມຊັບ. ເອົາໃຫ້ເປັນສີມຊັບຫຍັງວະ 30 ເອີ ຈັກອັນແຫຼະສີມຊັບນີ້? ສອງອັນວະ ສອງອັນ ສອງອັນ 10 ພັນບໍ ອັນລະ 5 ພັນ. ໂອ້ຍ ເວົ້າເນາະ. ໂດຍ ຕົກໃຈເບິດນາງ ຂ້ອຍບໍ່ໄດ້ນັ້ນເດ້ ຂ້ອຍ ນ້ອງວ່າບໍ່ຕ້ອນຮັບເຈົ້າແລ້ວ. ຟັງ ຂ້ອຍວ່າເຈົ້າຢ່າມາໂກງຂ້ອຍນີ້ ຂ້ອຍເອົາກ້ອງໃຫ້ເຈົ້າເບິ່ງເລີຍນີ້ ຕ້ອງແບບນີ້ ເອີ. ໄມ່ຄ່ະ ໜູໄມ່ໄດ້ໂກງຄ່ະ ຂາຍຕາມລາ ໜູຂາຍຕາມທີ່ໜູເຄີຍຂາຍເຈົ້າເດ້ ພີ່ໄມ່ໄດ້ນະວະ. ໜູໄມ່ໄດ້ໂກງນະ ເພາະວ່າໜູກໍເປັນລູກນ້ອງເຂົາ. ກຳໄລລ້ວນໆ ເພິ່ນວ່າໄດ້ ຫຍອກທາງນ້ອງເພິ່ນ ເພາະນ້ອງເພິ່ນຫົວ. ນ້ອງເປັນລູກນ້ອງເພິ່ນບໍ? ແມ່ນ. ເງິນເດືອນເທົ່າໃດນ້ອງລະ? 3 ລ້ານ 5 ບໍ? ລ້ານ 5. ອໍ ເງິນໄທກະຊິເປັນ 2500. 2500. ເຈົ້າຢ່າໄປເວົ້າໃນນັ້ນເດີ ນ້ອງເພິ່ນເຂີນ ນ້ອງເພິ່ນອັນ ໄປໃຊ້ເຮົາຫຼາຍເດ້ ຈະເບິ່ງຊິເບິດເລີຍ. ຢ່າໄປພໍ້ລູກເດ້. ເອີ ລາວມົວແຕ່ຊອຍໃສ່ ລາວມົວແຕ່ຊອຍໃສ່ ເອີ ກ່ຽວກັນລະຊອຍໃສ່ ຊອຍໃສ່ເລີຍ. ເປັນເງິນໄທເດືອນໜຶ່ງ 2500 ມີຕິບນຳບໍ່? ໃຜໄປລົງທຶນ ອັນນັ້ນ ໃຜເປັນຄົນເຮັດທຸກມື້ນ້ອງລະ? ກະຄືເອື້ອຍນວນ. ກະຫຼ່ຳນີ້ຊື້ແຕ່ວັນທີ 12 ຍັງວັນທີ 19 ຍັງບໍ່ໄດ້ໃຊ້ ຍັງໃຊ້ງານໄດ້ຄືເກົ່າ ບໍ່ໄດ້ຄ່ອຍໄດ້ກິນເດ້ ກະຫຼ່ຳນີ້ ໂອ້ ໂອ້ ເດືອນໜຶ່ງພໍໃຊ້ຈ່າຍຢູ່ບໍ່ນ້ອງລະ? ພໍດີເລີຍ. ກະມັນກະບໍ່ພໍສຳລັບທີ່ວ່າເຮົາໃຊ້ເງິນ ແຕ່ວ່າເຮົາກະແບບປະຢັດໃຊ້ນະ ປະຢັດໃຊ້ມັນກະຕ້ອງແບບຄຸ້ມເດືອນແນ່ນອນຫັ້ນນະ. ໂອ້ ແມ່ນໆ ເອົ້າ ໄປເຄຍຖິ້ມ ເຂີນແຮງ ໄປເຄຍຖິ້ມນີ້ ແບບຄຸ້ມເດືອນແນ່ນອນຫັ້ນນະ. ແຕ່ວ່າເງິນຕິບນີ້ໄດ້ທຸກມື້ບໍ່? ມັນກະເປັນນຳລູກຄ້ານະ ຖ້າລູກຄ້າຫຼາຍກະຊິໄດ້ ບາງມື້ກະບໍ່ໄດ້. ໄດ້ແບບ ບາງມື້ເຮົາກະຊິບໍ່ໄດ້ຫັ້ນນະ. ສູງສຸດໄດ້ເທົ່າໃດນ້ອງລະ ຕິບນີ້ນະ? ກະ 50 ຖ້າເປັນເງິນໄທກະ 100 80. ໂອ້ ມັນເດືອດແລ້ວບໍ່ນ້ອງລະ? ເຈົ້າຄືບໍ່ໃສ່ນີ້ ເຈົ້າຄືຈັດ 50 ເຈົ້າຄືຈັດກ່ອນນີ້ ຍັງບໍ່? ຍັງ. ເອີ ພໍດີເອື້ອຍໃຈຮ້ອນແລ້ວເວີຍ. ແມ່ນ ບາງມື້ກະຊິບໍ່ໄດ້ ຖ້າລູກຄ້າມາຮ້ານກະໄດ້. ໂອ້ ຂຶ້ນຢູ່ກັບລູກຄ້ານຳເນາະ. ໂດຍ ຜັກນີ້ປອດສານພິດບໍ່? ອໍ ໄມ່ປອດສານພິດ. ກິນແລ້ວຕາເຫຼືອງເລີຍ. ເອີ ເພິ່ນກະຈັດຕົບແຕ່ງຖ້າ ແຕ່ວ່າລູກຊີ້ນກະຍັງບໍ່ໄດ້ສຸກດອກ ແຕ່ເພິ່ນຕົບແຕ່ງຖ້າ. ໃນນີ້ໄດ້ ມີຫຍັງແດ່ນ້ອງລະ? ມີທອດເຟຣນຊ໌ຟຣາຍ ທອດເອັນງົວ ແລ້ວກະ ມີຢູ່ບໍ່ເອັນງົວ? ໃສ່ ມີບໍ່ຕົວນີ້ ເອັນງົວມີບໍ່? ເອົາເອັນງົວເນາະ. ເອົາເອັນງົວພ້ອມບໍ່? ມັນຫຍາບເດີ ມັນບໍ່ ໂອ້ຍ ມັນບໍ່ຫຍາບ ມັນແຊບເດ້ ມັນນົວເດ້ ແຊບເດ້. ຫຍາບຢູ່ໜ້ອຍໜຶ່ງ. ເອົາເອັນງົວພ້ອມເດີ. ເອີ ເອົາມາທອດພ້ອມກັນ ໂດຍຊິອຸດໜູນສອງຢ່າງນີ້ແຫຼະມື້ນີ້ນະ. ສາວເມຍລ້ຽງມື້ນີ້ນະ ເຕັມທີ່ເດີນ້ອງຫຼ້າ ຈັດມາເລີຍ. ແມ່ນ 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 ສາວເມຍລ້ຽງ ເອີ ສາວເມຍລ້ຽງ ເວົ້າລ້ຽງກໍຄ່ອຍເດ້ ເອີ ສາວເມຍລ້ຽງ ໂອ້ຍ. ບໍ່ເປັນຫຍັງດອກ. ເມນູອາຫານເພິ່ນກະມີຫຼາຍຢ່າງເນາະ. ຍັງບໍ່ໄດ້ລົງ ໄປລົງອາຫານ ໜ້າຈະມີເທື່ອນີ້ ຈະລົງອາຫານ ພວກຍຳ ຕຳ ຕຳ ຕຳ. ໂອ້ ວິດເດືອນນີ້ບໍ່? ເອົາໃສ່ເລີຍລະ ໃສ່ເລີຍ ເຈົ້າຟ້າວເວົ້າກັບສາວຫຼ້ານ້ອຍກໍຢ່າ ເອີ ສາວຫຼ້າ ເອີ ຫິວເຂົ້າ ໂອ້ໂຫ. ຢູ່ນີ້ລະ ຢູ່ນີ້ລະ ເພິ່ນກໍເລີຍ ເພິ່ນກໍລືມ ເພິ່ນລືມວ່າມີກ້ອງ ໂອ້ຍ ລະວ່າ ດຽວໆ ລະວ່າ ກຳລັງຊິໄດ້ໂອເຄ ບຸມໆ ມາ ໂອ້ຍ ລະວ່າ ເນາະ ພຸ້ນນະ ພຸ້ນນະ. ໂອ້ຍ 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 ນ້ຳມັນກະເດັນ ແມ່ນ ເອົາກອບເລີຍແຊບເນາະ. ກອບໆ ເຈົ້າ ສະເໝີຍມັກຫຍາບໆ ນີ້ວ່າສະເໝີຍນະ. ເວົ້າໄປຊະແລ້ວເນາະ ມັນຄືກັນລະວະ ຮ້ານ ຊື່ຮ້ານຂອງເພິ່ນກະປູ ຢູ່ນີ້ເດີວ່າຊັ້ນ. ຄັນໂທຫານີ້ບໍ່ເຫັນຂ້ອຍຢູ່ໃສ ຕ້ອງມາຫາຂ້ອຍຢູ່ນີ້ເດີ. ແມ່ນ ເອີ ຖ້າອອກຈາກບ້ານເກົ່າກໍມາຢູ່ນີ້ເດີ. ແມ່ນ. ມາຢູ່ນີ້ເດີ ແຕ່ວ່າລູກຄ້າມາເພິ່ນ ພໍແລ້ວລະ ຂ້ອຍວ່າມັນຄືຊິດຳແທ້ເອີຍ. ເອົານ້ອງຫຼ້າ ລູກຄ້າບໍ່ໄດ້ຈີບບໍ່? ລູກຄ້າມາກິນເບຍນຳ. ບໍ່. ແມ່ນຢູ່ບໍ່? ເວົ້າຕົວະຜູ້ຈົບຜູ້ງາມ ແບບເອົາງ່າຍໆ ຄືເຮົາຂີ້ຮ້າຍ. ອໍ ເວົ້າເປັນຕາເຮົາຫງາຍເດີ. ຫງາຍຖ້ວນໂລດໄດ໋ເນາະ. ອາດຊິຈີບ ແຕ່ວ່າຍັງບໍ່ຖືກໃຈນ້ອງຈ້າ ມີບໍ່? ມັກແບບໃດ? ໄທ. ໂອ້ ມັກຜູ້ບ່າວຝັ່ງໄທທຸກຄົນ. ຍັງອີ່ຫຍັງເກາະ ຍັງອັນນ່າ ເອັນງົວ ເອັນຄວາຍ. ໂອ້ ຜູ້ສາວ ມີແຕ່ຜູ້ສາວເຕັມຢູ່ ບູ້ຍ. ໂອເຄ ໂອເຄ ທາງສະເໝີເອງກະຊິບໍ່ເວົ້າໄລຍະຫ່າງເນາະ ກະຊິໄດ້ຂໍໂຕປິດຄລິບກ່ອນເນາະ. ພໍ້ກັນຄລິບໜ້າຄລິບໃນເດີເນາະ.